ܐܦ ܣܘܩܐ ܕܟܠ ܝܘܡܐ ܒܝܘܡܐ ܕܐ ܟܐ ܡܟܡܠܝ ܥܡܟܘ ܚܙܘܝܐ ܕܦܪܣ ܚܙܘܝܕܢ ܕܣܘܒܪܘ TV، ܚܕ ܡܕܝ ܐܠܝܦܝܢܐ ܟܠܢܐ ܩܘ ܕܡܘܠܦܠܢ ܟܘ ܒܐܦ ܣܘܩܢܐ ܕܚܙܐ ܠܢ ܢܘܗܪܐ. ܐܚܢܐ ܟܡܠܝܢܐ ܒܣܝܘܡܐ ܪܘܚܢܝܐ ܣܝܘܡܐ ܡܘ ܐܘܢܓܠܝܘܢ ܩܕܝܫܐ، ܬܘ ܒܠܬܫܥܝܬܐ ܘܬܕܡܪܬܐ. ܐܕܝܘܡܐ ܓܕ ܗܘܐ ܐܘ ܡܡܠܝܕܢ ܥܠܝ ܐܓܪܬܐ ܬܪܝܢܝܬܐ ܕܝܥܩܘܒ ܕܟܐ ܛܥܢܐ ܡܢܝܢܐ ܡܢ ܢܘܩܙ̈ܐ ܪ̈ܘܚܢܝܐ ܕܟܡܦܫܩܝ ܐܣܝܪܘܬܐ ܒܝܢ ܕܝ ܗܝܡܢܘܬܐ ܘܥܒܕܐ. ܐܕܝܘܡܐ ܓܕ ܕܥܝܢܐ ܙܕ ܥܠܝ ܐܓܪܬܬܐ ܘܒܢܘܩܙ̈ܐ ܡܫܚܠܦ̈ܐ ܥܡ ܐܒܘܢ ܚܘܪܝܐ ܝܥܩܘܒ ܝܘܚܢܢ ܕܟܬܝܐ ܐܘ ܟܗܢܐ ܕܝ ܥܕܬܐ ܕܡܪܝ ܝܘܚܢܢ ܐܘ ܡܥܡܕܢܐ ܒܫܝܟܓܘ ܒܐܡܪܝܟܐ. ܒܪܟ ܡܪܝ ܐܒܘܢܐ، ܒܫܝܢܐ ܘܒܫܠܡܐ ܐܝܒܘܟ ܥܡܝܢܐ ܥܠ ܦܪܣ ܚܙܘܝܕܢ ܕܣܘܒܪܘ TV. ܡܪܢ ܒܪܟ ܡܪܝ، ܒܫܝܢܐ ܘܒܫܠܡܐ. ܬܘܕܝ ܣܓܝ، ܦܨܝܚܐ ܝܢ ܕܟܬܬ ܐܕܝܘܡܐ ܥܡܝܢܐ. ܒܩܕܡܝܬܐ ܐܒܘܢܐ ܚܕ ܡܐ ܕܡܪ ܠܝ ܓܕ ܡܓܓܠܝܢܐ ܥܠܝ ܐܓܪܬܐ ܕܝܥܩܘܒ ܐܝ ܬܪܝܢܝܬܐ، ܐܠܐ ܡܩܕܡ ܕܡܫܪܝܢܐ ܒܘ ܡܡܠܠܐ ܘܒܢ ܢܘܩܙ̈ܐ ܕܟܬܢܐ ܓܒܝܢܐ، ܟܒܢ ܫܡܥܝܢܐ ܩܪܝܬܐ ܡܘ ܐܨܚܚܐ ܕܡܝܢܐ، ܩܪܝܬܐ ܡܝ ܐܓܪܬܐ ܕܝܥܩܘܒ ܐܨܚܚܐ ܕ2، ܡܝ ܝܘܬܘܬܐ 14 ܠ20. ܐܘܟܝ، ܡܪܝ ܝܥܩܘܒ ܐܨܚܚܐ ܕ2 ܟܐܡܪ: ܡܢܐ ܗܢܝܢܐ ܐܚܝ ܐܢ ܢܫ ܐܡܪ ܕܝܬܠܝ ܗܝܡܢܘܬܐ ܘܥܒܕܐ ܠܝܬܠܗ، ܕܠܡܐ ܡܫܟܚܐ ܗܝܡܢܘܬܗ ܬܚܝ؟ ܘܐܢ ܐܚܐ ܐܘ ܚܬܐ ܢܗܘܢ ܥܪܛܠܘܝܢ ܘܚܣܝܪܝܢ ܣܝܒܘܪܬܐ ܕܝܘܡܐ، ܘܢܐܡܪ ܠܗܘܢ ܢܫ ܡܢܟܘܢ ܙܠ ܒܫܠܡܐ ܫܚܢ ܘܣܒܥ ܘܠܐ ܬܬܠܘܢ ܠܗܘܢ ܣܢܝܩܘܬܐ ܕܦܓܪܐ، ܡܢܐ ܗܢܝܢܐ؟ ܗܘܟܢܐ ܐܦ ܗܝܡܢܘܬܐ ܕܠܐ ܥܒܕܐ ܡܝܬܐ ܝ ܒܠܚܘܕܗ. ܐܡܪ ܓܪ ܢܫ ܠܘܟ: ܐܝܬܠܘܟ ܗܝܡܢܘܬܐ ܘܠܝ ܐܝܬܠܝ ܥܒܕܐ، ܚܘܢ ܗܝܡܢܘܬܘܟ ܕܠܐ ܥܒܕܐ ܘܐܢܐ ܡܚܘܢܐ ܠܘܟ ܗܝܡܢܘܬ ܡܢ ܥܒܕܝ. ܡܗܝܡܢܬ ܕܚܕܐ ܐܠܗܐ ܫܦܝܪ ܥܒܕܬ، ܐܦ ܫܝܕܐ ܡܗܝܡܢܝܢ ܘܪܥܠܝܢ. ܣܒܐ ܐܕܝܢ ܕܬܕܥ ܐܘ ܒܪܢܫܐ ܚܠܫܐ ܕܗܝܡܢܘܬܐ ܕܠܐ ܥܒܕܐ ܡܝܬܐ ܝ. ܐܡܝܢ، ܬܘܕܝ ܣܓܝ. ܐܒܘܢܐ ܕܡܝܢܐ، ܒܩܕܡܝܬܐ ܐܚܢܐ ܓܡܫܪܝܢܐ ܒܟܠ ܐܬܘܬܐ ܘܓܡܦܫܩܝܢܐ ܠܗ. ܚܙܐ ܠܢ ܐܚܢܐ ܒܐܬܘܬܐ ܕ14 ܕܥܕܐ ܫܡܥܝܢܐ ܠܗ، ܟܐܡܪ ܡܢܝܐ ܐܘ ܗܢܝܢܐ ܐܚܘܢܘܢܝ ܐܝ ܚܕ ܟܬܠܗ ܗܝܡܢܘܬܐ ܒܣ ܠܝܬܠܗ ܥܒܕܐ. ܐܪܐ ܐܝ ܗܝܡܢܘܬܐ ܗܝ ܪܘܚܐ ܟܐ ܡܟܦܐ ܕܠܐ ܡܥܒܕܐ؟ ܘܒܪܢܫܐ ܕܡܝܢܐ ܕܣܡܠܗ، ܐܘ ܕܡܝܢܐ ܕܟܡܗܝܡܢ ܐܘ ܡܕܢܐ ܒܣܝܘܝܐ، ܘܐܝ ܕܪܒܐ ܟܒܢ ܕܕܥܝܢܐ ܐܘ ܐܝ ܕܪܒܐ ܟܘܢ ܥܒܕܐ ܕܘ ܒܪܢܫܐ ܗܢܐ ܣܗܕܘܬܐ ܠܝ ܗܝܡܢܘܬܐ ܕܝܕܗ؟ تمام. حسب ܕܡܪܝ ܝܥܩܘܒ ܫܠܝܚܐ، ܠܐ، طبعا، ܐܝ ܗܝܡܢܘܬܐ ܪܘܚܐ ܠܐ ܟܡܟܦܝܐ ܕܠܐ ܥܒܕܐ ܛܘܒܐ. حتى ܡܪܢ ܝܫܘܥ ܡܫܝܚܐ ܡܐܟܕ ܠܗ ܐܘ ܡܕܢܐ ܓܠܒܐ ܛܘ، ܐܝܢܐ ܩܕ ܡܪ ܠܗ: ܠܐ ܗܘܐ ܟܠ ܕܐܡܪ ܠܝ ܡܪ ܡܪ ܥܘܝܐ ܠܡܠܟܘܬܐ ܕܫܡܝܐ، ܐܠܐ ܡܢ ܕܥܒܕ ܨܒܝܢܗ ܕܐܒ ܒܫܡܝܐ. ܠܐ ܟܠ ܚܕ ܟܐܡܪ ܠܝ ܡܪ ܡܪ ܓܥܒܪ ܐܝ ܡܠܟܘܬܐ ܕܫܡܝܐ، ܐܠܐ ܗܘ ܕܟܣܘܡ ܐܘ ܨܒܝܢܐ ܕܒܒܝ ܕܟܬܝܐ ܒܫܡܝܐ. ܦܐ ܐܝ ܡܫܬܡܥܢܘܬܐ ܠܐܠܗܐ ܒܥܒܕܐ ܗܝ ܦܠܩܘܝܐ، ܠܐ ܒܟ ܡܝܠܬ ܠܗ أبدا ܡܝ ܗܝܡܢܘܬܐ ܕܟܬܝܐ ܫܪܝܪܬܐ، ܕܟܬܝܐ ܫܪܪܐ. ܟܕ ܟܐܡܪ ܒܕܘܟܬܐ ܚܪܬܐ، ܟܐܡܪ ܡܦܝܪܬܐ ܟܕܥܘܬܢܐ. ܐܝ ܕܪܒܐ، ܡܫܝܠܟ ܐܝ ܕܪܒܐ ܥܒܕܐ ܛܘܒܐ، ܥܡܠܐ ܗܢܐ ܟܬܘܢ ܣܗܕܘܬܐ ܗܝܡܢܘܬܐ ܕܘ ܒܪܢܫܐ. ܒܩܕܡܝܬܐ ܥܒܕܐ ܟܡܚܘܢ ܐܘ ܫܪܪܐ ܕܝ ܗܝܡܢܘܬܐ. ܟܡܚܘܢ ܥܒܕܐ ܛܘܒܐ، ܟܡܚܘܢ ܗܢܐ ܟܕ ܟܐܡܪ دليل، ܟܡܚܘܐ ܡܠܪܘܠ ܕܝ ܗܝܡܢܘܬܐ ܕܟܬܝܐ ܠܘܓܠ ܕܘ ܒܪܢܫܐ. ܠܝ ܡܪܢ ܝܫܘܥ ܡܫܝܚܐ ܟܐܡܪ ܡܦܝܪܬܐ ܟܕܥܘܬܢܐ. ܦܐ ܐܘ ܒܪܢܫܐ ܡܗܝܡܢܐ ܟܡܚܘܐ ܗܝܡܢܘܬܐ ܕܝܕܗ، طبعا، ܒܥܒܕܐ ܛܘܒܐ، ܟܕ ܕܡܝܢܐ ܡܥܘܢ، ܡܥܕܪ ܦܩܝܪ̈ܐ، ܡܥܕܪ ܟܬܢܐ ܣܢܝܩܘܝܐ، ܙܐ ܣܘܥܪ ܐܟܪ̈ܝܗܐ، ܡܥܘܢ ܢܘܫ̈ܐ. ܝܥܢܝ ܥܒܕܐ ܛܘܒܐ ܟܐ ܥܟܣܝ ܐܝ ܚܘܒܐ ܕܐܠܗܐ ܒܘ ܒܪܢܫܐ. ܟܐܡܪ ܡܪܝ ܝܘܚܢܢ: ܒܢܝ، ܠܐ ܢܚܒ ܚܕ ܠܚܕ ܒܡܐܠܐ ܘܒܠܫܘܢܐ ܐܠܗ ܒܥܒܘܕܐ ܘܒܫܪܘܪܐ. ܐܡܪ ܝܐ ܐܢܐ ܥܡܝܕܝ ܠܐ ܪܚܡܝܢܐ ܒܫܓܠܝܐ ܘܒܘ ܠܫܘܢܐ، ܐܠܐ ܒܘ ܥܒܘܕܐ ܘܒܫܪܘܪܐ. ܐܝ ܚܘܒܬܐ ܠܐ ܟܘܝܐ ܒܣ ܒܫܓܠܝܐ ܒܡܠܬܐ. ܐܠܐ ܟܠܙܡ ܚܕ ܡܬܪܓܡ ܠܗ ܠܥܒܘܕܐ ܟܡܚܘܢ ܐܝ ܚܘܒܐ ܕܐܠܗܐ ܐܝܕܢ. ܒܬܪ ܥܒܘܕܐ ܟܡ ܓܫܡܝ ܐܝ ܗܝܡܢܘܬܐ ܕܟܬܝܘ، ܝܥܢܝ، ܟܡܝܢܐ ܠܗ ܒܘ ܥܪܒܝ فعالة، ܟܬܝܘ ܚܝܐ، ܚܕܘ ܡܬܠܐ مثلا ܕܘ ܫܡܪܝܐ ܛܘܒܐ ܟܡܚܘܐ ܠܢ إنه ܐܝ ܗܝܡܢܘܬܐ ܟܬܝܘ ܫܪܝܪܬܐ، ܟܡ ܓܫܡܐ ܒܥܒܘܕܐ ܕܟܣܘܝܡܐ. ܐܘ ܫܡܪܝܐ ܠܐ ܒܣ ܚܙܐ ܠܗ ܐܘ ܙܠܡܐ ܕܟܬܘܐ ܡܚܝܐ ܘܟܐܒܐ ܘܡܓܪܚܐ، ܒܣ ܡܠܗ ܚܛܝܬܐ، ܝܥܢܝ، ܡܚܠܗ ܐܥܠܗ ܒܠܒܗ، ܒܫܓܠܝܐ، ܐܠܐ ܐܙܝܐ ܚܘܐ ܠܗ ܕܣܘܝܡ ܐܘ ܡܕܐ ܕܩܕܪ ܐܥܠܗ، ܕܡܚܬ زيته على الجرح ܐܝܕܐ، ܡܢܚ ܠܗ. ܘܡܒܐ ܠܗ ܠܘ hotel، ܦܐ ܝܥܢܝ ܟܥܟܣ ܐܝ ܚܘܒܐ ܕܐܠܗܐ ܘܐܝ ܪ̈ܚܡܐ. ܐܝ ܥܒܘܕܐ ܗܢܐ وسيلة ܠܒܘܪܟܬܘܢ، ܠܣܗܕܘܬܘܢ. ܟܐܡܪ ܡܪܢ ܝܫܘܥ ܡܫܝܚܐ، ܦܘܚܢܘܢ ܢܗܪ ܢܘܗܪܘܟܘܢ ܩܕܡ ܒܢܝ̈ܢܫܐ ܕܢܚܙܘܢ ܥܒܘܕܝܟܘܢ ܛܘܒܐ ܘܢܫܒܚܘܢ ܠܐܒܘܟܘܢ ܕܒܫܡܝܐ. ܒܬܝܘܚܐ ܟܐܡܪ ܬܪܘ ܡܢܗܪ ܐܘ ܢܘܗܪܬܟܘ ܩܘܡ ܕܐܢ ܢܫ̈ܐ حتى ܕܚܙܘܢ ܥܒܘܕܬܟܘ ܐܛܘܒܐ ܘܡܫܒܚܝ ܒܒܝܟܘ ܕܟܬܝܘ ܒܫܡܝܐ. ܦܐ ܥܒܘܕܐ ܛܘܒܐ ܟܡܡܛܢ ܒܘܪܟܬܐ ܠܘ ܒܪܢܫܐ، ܟܡܡܛܢ ܒܘܪܟܬܐ ܠܐܚܪ̈ܢܐ ܘܟܘܢ ܣܗܕܘܬܐ ܚܝܐ ܠܗܝܡܢܘܬܐ، ܡܕܐ ܟܛܪܐ ܐܢ ܢܫ̈ܐ ܡܫܒܚܝ ܐܠܗܐ. ܦܐ ܕܡܝܢܐ ܐܝ زبدة ܕܫܓܠܝܐ ܐܝܕܢ، ܐܝ ܗܝܡܢܘܬܐ ܪܘܚܐ ܕܠܘ ܥܒܘܕܐ، ܠܬܝܘ ܡܟܬܝܘ، حسب ܕܘ ܝܘܠܦܢܐ ܕܡܪܝ ܝܥܩܘܒ ܘܫܠܝܚܐ، ܘܐܝ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܐܝ ܗܝܡܢܘܬܐ ܫܪܝܪܬܐ ܟܒܝܘ ܦܝܪܐ ܒܥܒܘܕܐ ܛܘܒܐ ܕܟܥܟܣܝ ܐܝ ܚܘܒܐ ܕܐܠܗܐ ܘܐܝ ܪ̈ܚܡܐ. ܐܝܢ ܐܒܘܢܐ، ܐܚܢܢ ܣܬܓ ܕܡܟܡܠܝܢܐ ܒܘ ܡܕܢܐ ܚܕ ܡܕܡܠܘܟ ܒܚܪܝܬܐ، ܐܝ ܗܝܡܢܘܬܐ ܕܠܘ ܥܒܘܕܐ ܗܝܐ ܠܐ ܟܘܝܐ، ܘܚܙܐ ܠܢ ܣܬܐ ܒܐܓܪܬܐ ܕܫܡܥܝܢܐ ܠܗ، ܡܫܪܪܐ ܓܠܒܐ إنه ܬܝܘ ܐܝ ܗܝܡܢܘܬܐ ܥܡ ܥܒܘܕܐ ܘܗܢܐ ܠܦܐ، ܕܡܝܢܐ ܠܝܒܢ ܐܚܢܢ ܣܬܐ ܦܨܠܝܢܐ ܚܕܐ ܥܠ ܐܚܪܬܐ. ܕܡܝܢܐ ܐܒܘܢܐ ܥܕܘ ܒܘ ܪܢܝܝܕܘܟ، ܐܝ ܕܪܒܐ ܐܡܗܝܡܢ̈ܐ ܟܦܐ ܣܝܡܝ ܕܡܝܢܐ توازن، ܕܩܕܪܝ ܗܢܐ ܣܬܐ ܡܦܨܚܝ ܥܠ ܗܝܡܢܘܬܬܐ، ܒܣ ܠܐ ܒܣ ܒܫܓܠܝܐ ܘܒܘ ܡܡܠܠܐ ܐܘ ܕܡܝܢܐ ܕܝܬܒܝ ܒܕܘܟܬܐ ܕܡܡܠܠܝ، ܐܠܐ ܣܝܡܝ ܠܗ ܐܘ ܡܕܢܐ ܘܒܚܝܬܐ ܡܛܒܩܝ ܠܗ. ܥܕܘ ܒܐܓܪܬܐ ܕܡܪܝ ܝܥܩܘܒ ܟܡܪܟܙ ܡܩܐ ܡܗܡܝܐ ܘܡܝܬܨܪ بين ܕܝ ܗܝܡܢܘܬܐ ܘܕܥܒܘܕܐ. ܘܡܐܟܕ إنه ܐܝ ܗܝܡܢܘܬܐ ܕܠܐ ܟܡܡܛܝܐ ܦܝܪܐ ܛܘܒܐ، ܠܐ ܟܡܡܛܝܐ ܥܒܘܕܐ ܛܘܒܐ، ܗܝ ܗܝܡܢܘܬܐ ܢܩܨܬܐ، ܠܬܝܘ ܟܡܠܬܐ. ܕܝܢ ܐܘ ܡܗܝܡܢܐ ܫܪܝܪܐ ܠܐ ܟܘܠܗ ܒܣ ܓܐ ܒܫܓܠܝܐ، ܐܠܐ ܟܡܠܢ ܟܡܬܪܓܡ ܐܝ ܗܝܡܢܘܬܐ ܐܝܕܐ ܠܥܒܘܕܐ ܒܚܝܕܐ ܐܝܘܡܢܝܐ، ܒܚܝܕܐ ܕܟܥܝܫܐ كل يوم. ܟܝܒܐ ܒܫܓܠܝܐ، طبعا، ܐܡܝܠܗ ܡܫܬܥܢ دوره ܓܠܒܐ مهم إنه ܚܕ ܦܘܪܣ ܐܝ ܡܠܬܐ ܕܐܠܗܐ، ܐܝ ܐܓܪܬܐ ܕܘ ܐܘܢܓܠܝܘܢ، ܘܡܫܓܥ ܐܚܪ̈ܢܐ. ܡܪܝ ܦܛܪܘܣ ܘܫܠܝܚܐ ܟܐܡܪ، ܐܠܐ ܩܕܫ ܒܠܒܘܬܟܘܢ ܠܡܪܝܐ ܡܫܝܚܐ ܘܗܘܝܬܘܢ ܡܛܝܒܝܢ ܠܡܬܩܐ ܒܪܘܚܐ ܠܟܠ ܕܬܒܥ ܠܟܘܢ ܡܠܬܐ ܥܠ ܣܒܪܐ ܕܗܝܡܢܘܬܟܘܢ ܒܡܟܝܟܘܬܐ ܘܒܕܚܠܬܐ. ܗܘܝܘ ܚܐܨܪ̈ܐ دائما ܕܡܫܓܘܠܘܬܘ ܥܡ ܐܢ ܢܫ̈ܐ، ܟܠ ܚܕ ܟܛܠܒ ܡܢܝܟܘ ܡܢܝܘ ܐܘ سبب ܕܘ ܣܒܪܢܐ ܕܟܬܝܘ ܐܒܝܟܘ. وكمان، ܝܥܢܝ، ܠܐ ܟܦܘܫ إنه ܐܝ ܣܗܕܘܬܐ ܬܘܝܘ ܒܣ ܒܡܝܠܐ الروحية، ܐܠܐ ܟܬܘܐ ܐܥܡܐ ܥܒܘܕܐ، ܘܥܒܘܕܢܝ ܟܠܙܡ ܬܘܢ ܛܘܒܐ. ܟܕ ܡܪ ܠܗ ܡܪܝ ܝܘܚܢܢ، ܝܐ ܐܢܐ ܥܡܝܕܝ ܠܐ ܪܚܡܝܢܐ ܒܣ ܒܡܝܠܐ ܘܒܘ ܠܫܢܐ، ܐܠܐ ܘܒܘ ܫܪܘܪܐ. ܦܐ ܐܡܗܝܡܢ̈ܐ ܟܦܐ، طبعا ܟܡܐ ܕܐܝ ܕܪܒܐ ܟܡܘܙܢܝ ܣܝܡܝ توازن ܐܡܗܝܡܢ̈ܐ بين ܕܝ ܗܝܡܢܘܬܐ ܘܕܥܒܘܕܐ. ܘܡܛܒܩܝ ܠܗ ܒܚܝܬܐ. طبعا ܟܝܬܘ ܡܕܘܢܐ غلبة ܟܠܘܙܡ ܣܝܡܢܗ. ܝܥܢܝ ܐܗܐ ܥܒܘܕܐ ܟܬܢܐ ܦܫܝܛܐ غلبة. ܟܝܡܚ ܕܡܬ ܗܢܝ، غلبة ܛܘܒܐ ܝܢܐ، غلبة ܟܡ ܐܬܪܝ، ܝܥܢܝ إنه ܚܕ ܡܛܒܩ ܐܝ ܗܝܡܢܘܬܐ. ܚܕ ܕܡܝܢܐ، ܚܕ ܡܠܢ معاون ܐܣܢܝܩܘܝܐ، ܙܐ ܣܟܝܘܐ، ܟܐܡܪ ܡܪܢ ܝܫܘܥ ܡܫܝܚܐ ܟܐܦܢܘ ܦܡܘܟܠܟܘ ܠܝ، ܨܗܝܢܘ ܡܫܬܠܟܘ ܠܝ. ܘܝܥܢܝ ܗܢܘ ܚܕ ܡܡܕܘܢܐ ܟܝܒܐ ܣܘܝܡ توازن ܘܒܪܢܫܐ ܘܡܗܝܡܢܘ بين ܕܥܒܘܕܐ ܘܕܝ ܗܝܡܢܘܬܐ. ܒܬܪ ܐܝܢܐ ܩܕ ܫܘܓܠܬ بأمانة، ܬܘܬ بأمانة، ܬܘܬ بإخلاص ܒܘ ܫܩܠܝ ܕܟ ܗܘܝܐ ܘܡܘܝܐ ܟܘ ܫܘܓܠܬ ܠܗ، ܐܝܒܟ ܡܚܘܬ ܐܝ ܗܝܡܢܘܬܐ، ܝܥܢܝ من خلال ܕܝ أمانة ܕܟ ܒܘ ܫܘܓܠܘ، من خلال ܬܘܬ ܡܟܟܬܘ ܥܡ ܢܘܫܐ. ܟܐܡܪ ܡܪܝ ܦܘܠܘܣ ܫܠܝܚܐ، ܟܠ ܡܕܐ ܕܣܝܡܘܬ ܠܗ، ܣܘܡ ܠܗ ܡܘ ܠܒܘ، كأنه ܟܘ ܣܝܡܬ ܠܗ ܠܡܫܝܚܐ نفسي. ܒܬܪ ܐܝ ܨܠܘܬܐ ܘܫܘܓܠܘ، ܐܝ ܨܠܘܬܐ ܘܥܒܘܕܐ ܥܡ ܚܕܘܕܐ، حتى ܣܝܡܬ توازن بين ܕܝ ܗܝܡܢܘܬܐ ܘܕܥܒܘܕܐ ܟܠܘܙܡ ܥܠ ܡܗܝܡܢ̈ܐ ܗܘܢ، ܝܥܢܝ، ܡܫܪܫܐ ܒܨܠܘܬܐ، ܛܠܒܝ ܡܐܠܗܐ ܚܝܠܐ حتى ܩܕܪܝ ܡܛܒܩܝ ܐܝ ܗܝܡܢܘܬܐ. ܟܐܡܪ ܡܪܝ ܝܥܩܘܒ، ܟܐܡܪ ܛܘܒܘ ܠܓܒܪܐ ܕܡܣܝܒܪ ܢܣܝܘܢܐ. ܝܥܢܝ ܟܐܡܪ ܛܘܒܘ ܠܘ ܓܒܪܘ ܕܟܡ ثابت ܒܘ ܢܣܝܘܢܐ، ܒتجربة. ܒܬܪ ܚܕ ܚܘܝܐ، ܟܠܘܙܡ ܚܘܝܐ ܒܚܘܒܐ. ܟܐܡܪ ܡܪܝ ܦܘܠܘܣ ܫܠܝܚܐ ܟܐܡܪ، ܗܘܠܢ ܐܢܝܢ ܓܪ ܬܠܘܬܐ ܕܡܟܬܪܘܢ ܗܝܡܢܘܬܐ ܘܣܒܪܐ ܘܚܘܒܐ، ܕܪܒܐ ܡܢ ܗܢ ܚܘܒܐ. ܟܐܡܪ ثبتوا ܐܝ ܗܝܡܢܘܬܐ ܘܣܒܪܐ ܘܐܝ ܚܘܒܐ. ܟܐܡܪ ܐ ܬܠܘܬܢܝ، لكن، ܝܥܢܝ، ܐܘ ܪܒܐ ܒܝܢܘܬܝܗܝ، ܐܘ ܢܘܕܐ ܒܝܢܘܬܝܗܝ ܗܝܐ ܐܝ ܚܘܒܐ ܝܘ. فحتى ܚܕ محقق توازن بين ܕܡܥܒܪ ܥܠ ܐܝ ܗܝܡܢܘܬܝܕܐ ܒܫܓܠܝܐ ܘܡܛܒܩ ܠܗ ܒܚܝܐ ܟܠ ܝܘܡ، ܟܠܘܙܡ إنه ܐܘ ܡܗܝܡܢܐ ܬܘܐ ܓܒܐ ܗܝܡܢܘܬܐ ܚܝܐ. ܝܥܢܝ، ܡܝܢܐ إيمان حي. ܡܚܘܐ ܒܥܒܘܕܐ ܕܟܣܘܡܐ. ܠܟ ܡܟܬܐ ܐܡܝܠܐ روحي، ܐܠܐ ܟܠܘܙܡ ܐܡܝܠܢܝ ܕܝܕܐ، ܡܝ ܚܘܠܝ ܠܥܒܘܕܐ، ܐܢܘܫܐ ܩܕܪܝ ܛܝܫܢܐ ܠܡܣܢܐ، ܡܚܘܢ ܐܝ ܚܘܒܐ ܕܐܠܗܐ ܘܐܝ ܪ̈ܚܡܝܕܐ ܕܐܠܗܐ. ܐܝܢ ܐܒܘܢܐ، ܕܡܝܢܐ ܒܐܓܪܬܐ ܐܘ ܕܡܝܢܐ ܒܐܬܘܬܐ ܕ17، ܗܘ ܚܝܐ ܐܝ ܗܝܡܢܘܬܐ ܗܝܐ ܕܠܐ ܥܒܘܕܐ ܡܝܬܬܐ ܝܐ. ܕܡܝܢܐ ܡܢ ܝܘ ܐܓܪܬܐ ܕܐܒܥ مواجه ܠܗ ܐܘ ܐܒܥ ܐܘܡܪ ܠܗ ܝܥܩܘܒ ܒܘ ܡܕܢܐ ܕܟܬܝܒ، ܘܡܢ عواقب ܕܟܐ ܢܦܠܝ ܥܠ ܐܝ ܗܝܡܢܘܬܐ ܕܟܬܝܐ ܗܝܐ ܕܠܐ ܥܒܘܕܐ. ܒܝ ܐܓܪܬܐ ܕܟܐܡܪ ܐܝ ܗܝܡܢܘܬܐ ܠܐ ܗܘܐ ܠܗ ܥܒܘܕܐ ܡܝܬܬܐ ܝܘ. ܐܝܢܐ ܦܝܕܐ. طبعا ܗܠܟܐ ܡܪܝ ܝܥܩܘܒ، ܝܥܢܝ، ܟܡ مواجه ܐܓܪܬܐ غلبة ܩܘܝܬܐ ܘܩܪܝܚܬܐ، واضحة. ܥܠ ܐܝ طبيعة ܕܝ ܗܝܡܢܘܬܐ ܕܟܬܝܐ ܫܪܪܬܐ. ܘܡܕܐ ܕܟܐ ܒܥܐ موضح ܠܗ ܡܪܝ ܝܥܩܘܒ ܗܠܟܐ ܗܝܐ إنه ܐܝ ܗܝܡܢܘܬܐ ܠܬܝܐ ܒܣ ܡܕܐ، ܝܥܢܝ، ܒܘ فكر، إنه ܐܢܐ ܡܥܬܩܕܢܐ ܗܘ ܚܕ ܡܕܐ ܠܘܓܠ ܕܝܕܝ، ܐܘ ܠܬܝܐ ܡܝܠܐ ܕܡܝ ܬܘܡܪܝ ܒܣ ܒܘ ܠܫܢܐ، ܐܠܐ ܟܠܘܙܡ ܬܘܐ ܠܗ تعبير ܒܘ واقع ܥܠ ܐܝ ܐܪܥܐ، ܝܥܢܝ. ܡܕܐ ܡܚܘܐ ܒܚܝܕܢ ܕܟܬܢܐ ܟܠ ܝܘܡ. لأنه ܕܠܐ ܥܒܘܕܐ ܦܝܫܐ ܐܝ ܗܝܡܢܘܬܐ ܒܣ فكرة ܐܘ ܩܪܥܝܢܐ، ܒܪܝܫܝܢܐ، ܒܣ ܟܦܝܫܐ فكرة ܡܝܬܬܐ، ܠܬܝܐ ܚܝܐ، ܠܟܐ ܥܝܫܐ، ܠܬܝܐ فعالة، ܘܠܝܒܐ ܣܝܡܐ ܫܘܚܠܦܐ، ܝܥܢܝ ܫܪܝܪܐ ܒܚܝܕܢ ܘܠܐ ܒܚܝܐ ܕܢܘܫ̈ܐ ܐܚܪ̈ܢܐ. ܦܝܫܐ ܒܣ فكرة، ܗܝܡܢܘܬܐ. ܠܟ مستفيد ܡܢܗ ܐܘ ܒܪܢܫܐ. ܒܬܪ ܡܢܗ عواقب ܕܟܘܬܢ ܥܠ ܐܝ ܗܝܡܢܘܬܐ ܕܟܬܝܐ ܕܠܐ ܥܒܘܕܐ، طبعا ܒܩܕܡܝܬܐ ܗܝܡܢܘܬܐ ܡܝܬܬܐ ܝܐ. ܗܝܡܢܘܬܐ ܕܠܐ ܣܝܡܐ ܥܒܘܕܐ ܟܬܝܐ ܗܝܡܢܘܬܐ ܡܝܬܬܐ ܩܕܘ ܓܘܫܡܐ، ܟܬܝܐ ܠܫܐ، ܐܠܐ ܡܝܬܐ ܝܐ، ܠܝܒܐ ܣܝܡ ܬܡܐ. ܓܘܫܡܐ ܕܠܐ ܪܘܚܐ ܡܝܬܐ ܝܐ. ܠܝܒܐ ܣܝܡ ܐܝ تأثير، ܠܝܒܐ ܣܝܡ ܐܝ ܫܘܚܠܦܐ، ܟܕ ܟܐܡܪ ܡܪܝ ܦܘܠܘܣ ܫܠܝܚܐ، ܘܐܢ ܬܗܘܐ ܒܝ ܢܒܝܘܬܐ، ܘܝܕܥ ܪ̈ܙܐ ܟܠܗܘܢ ܘܟܘܠܗ ܘܠܘ ܒܪܝܬ ܝܕܥܬܘ، ܘܐܢ ܬܗܘܐ ܒܝ ܘܠܘ ܗܝܡܢܘܬܘ، ܐܝܟܢܘ ܛܘܪܘ ܐܝ ܫܢ̈ܐ ܘܚܘܒܘ ܠܝܬ ܒܝ، ܠܘ ܒܝܬ ܡܝܬܐ. ܟܐܡܪ إذا ܗܟܕ ܠܝܬ ܠܝ ܚܘܒܘ، ܝܥܢܝ ܒܩܐ ܬܘܐ ܠܝ ܗܝܡܢܘܬܘ، ܒܣ ܠܝܬ ܠܝ ܚܘܒܘ، ܚܘܒܬܐ ܠܐ ܟܡܢܦܥܘ ܠܝ ܬܡܐ ܕܐ، ܠܐ ܒܐ ܣܝܒܘ ܬܡܐ ܕܐ، ܠܐ ܒܐ ܡܩܕܡܘ ܐܝ ܥܡܠܘ، ܐܝ ܥܒܘܕ. ܐܝ ܚܘܒܘ ܟܡܚܘܝܘ ܒܥܒܘܕܐ دائما. ܘܐܝ ܗܝܡܢܘܬܘ ܠܝܬ ܒܗ ܚܘܒܘ ܣܬܐ، ܘܝܘ ܗܝܡܢܘܬܘ ܡܝܬܬܘ. ܒܬܪ، ܘܡܕܐ ܚܪܢܘ إنه ܚܕ، ܝܥܢܝ، ܚܕ ܕܘܡܐ عواقب ܚܕ ܟܡܬ، إنه ܐܘ ܒܪܢܫܘ ܠܐ ܟܦܘܫ ܓܒܐ ܣܗܕܘܬܐ ܡܫܝܚܝܬܘ. ܗܡ ܗܝܡܢ̈ܐ ܩܪܝܐ ܝܢܐ ܕܬܘܢ، ܩܕ ܟܐܡܪ ܡܘܪܢ ܝܫܘܥ ܡܫܝܚܐ، ܬܘܢ ܢܘܗܪܘ ܠܘ ܥܠܡܘ. ܟܐܡܪ ܬܪܘ ܐܘܟܐ ܡܢܗܪ ܐܘ ܢܘܗܪܬܟܘ ܩܘܡ ܕܢ ܢܘܫ̈ܐ حتى ܕܚܙܢ ܥܒܘܕܬܟܘ ܐܛܘ ܡܫܒܚܝ ܒܒܝ ܕܟܬܝܘ ܒܫܡܝܘ. ܐܝ ܗܝܡܢܘܬܘ ܕܠܘ ܥܒܘܕܐ، ܚܣܪܘ ܟܠ ܡܕܐ، ܚܣܪܘ ܐܘ ܚܝܠܝܕܐ، إنه ܬܘܝܘ ܣܗܕܘܬܘ ܚܝܘ ܠܢ ܢܘܫ̈ܐ ܚܪ̈ܝܪܐ. وطبعا ܚܣܪ ܐܝ ܐܘ chance إنه ܕܡܘܓܗ ܐܢ ܢܘܫ̈ܐ ܠܘ ܫܒܚܘ ܕܐܠܗܘ. ܒܬܪ ܡܕܐ ܚܪܢܘ، ܠܐ ܟܡܚܩܩ ܐܘ هدف ܢܝ ܗܝܡܢܘܬܘ. ܐܘ هدف ܢܝ ܗܝܡܢܘܬܘ إنه ܚܕ ܡܩܪܘ ܡ ܐܠܗܘ ܘܡܛܒܩ ܐܝ ܚܘܒܘ ܕܐܠܗܘ ܒܘ ܥܠܡܘ. ܗܟܐ ܠܘ ܡܫܚܠܦܘ ܐܝ ܗܝܡܢܘܬܘ ܠܥܒܘܕܐ ܛܘܒܐ، ܝܥܢܝ، ܬܘ ܒܪܢܫܘ فاشل إنه ܡܚܩܩ، ܡܪܠܢ، ܐܘ target، ܐܘ هدف. ܐܠܗܘ ܟܩܘܪܐ ܠܢ ܒܚܘܒܘ ܘܪ̈ܚܡܐ، إنه ܐܚܢܢ ܚܠܝܩܐ ܝܢܐ ܒܡܘܪܢ ܝܫܘܥ ܡܫܝܚܐ ܟܐܡܪ، ܠܥܒܘܕܐ ܛܘܒܐ ܐܠܗܘ ܡܚܕܪܝ ܠܗ ܡܢ ܡܩܕܡ، حتى ܕܡܠܟܝܢܐ ܐܦܐ. ܐܝ ܥܩܒܐ ܚܪܝܬܘ. ܝܐ ܗܝ ܐܢܘ ܟܡܩܛܥ ܡܝ ܡܠܟܘܬܐ. ܟܐܡܪ، ܐܝ ܕܘܡܘ ܕܠܐ ܟܒܝܘ ܦܝܪܐ، ܡܩܛܘܥ ܒܚܠܩܘ ܒܝ ܢܘܗܪܘ، ܚܪܝܬܘ ܒܪܢܫܘ ܒܚܠܩ ܒܝ ܢܘܗܪܘ. ܝܥܢܝ، ܡܘܪ ܝܥܩܘܒ ܒܪܟܐ ܕܡܝܢܐ ܐܝ ܙܒܕܘ ܕܝܫܓܠܝܐ، ܘܡܘܓܗ ܠܢ ܕܦܗܡܝܢܐ، ܬܘܝ ܓܒܝܢܐ فهم ܥܡܘܩܘ ܠܝ ܗܝܡܢܘܬܘ، ܗܝ ܟܡܘܠܦ ܠܢ ܝܘ ܗܝܡܢܘܬܘ ܟܠܘܙܡ ܬܘܝܘ ܚܝܘ، ܟܠܘܙܡ ܬܘܝܘ فعالة، ܘܡܕܢܘ ܠܐ ܟܡܚܩܩ ܐܠܐ ܒܥܒܘܕܐ ܛܘܒܐ. ܐܝ ܗܝܡܢܘܬܘ ܕܠܘ ܥܒܘܕܐ، ܗܝ ܗܝܡܢܘܬܘ ܡܝܬܬܘ ܝܘ وعقيمة ܝܘ. وطبعا لا يمكن ܝܥܢܝ إنه ܡܒܠܘ ܠܢ ܠܘ ܦܘܪܩܢܘ ܐܘ ܣܝܡܘ ܠܢ ܢܘܗܪܘ ܠܘ ܥܠܡܘ. ܡܫܢ ܬܘܟܐ ܐܚܢܢ ܩܪܝܐ ܝܢܐ، حتى ܡܚܘܝܢܐ ܐܝ ܗܝܡܢܘܬܝܕܢ ܒܥܒܘܕܝܕܢ ܐܛܘܒܐ، ܘܛܘܪܝܢܐ ܐܝ ܚܘܒܝܕܢ ܬܘܝܘ ܠܚܪ̈ܢܐ ܒܝ ܣܗܕܘܬܝܕܢ ܠܡܘܪܢ ܝܫܘܥ ܡܫܝܚܐ ܚܝܘ، حتى ܩܕܪܝܢܐ ܡܫܒܚܝܢܐ ܐܠܗܘ ܒܚܕܝ. ܐܝ. ܐܒܘܢܐ ܕܡܝܢܐ ܥܕܐ ܕܝܠܢܐܝܬ ܡܓܓܠܝܢܐ ܥܠ ܐܘ ܟܢܘܫܝܐ ܡܫܝܚܝܐ ܐܘ ܕܡܝܢܐ ܥܠ ܐܝ ܗܝܡܢܘܬܝܕܐ، ܐܝ ܕܪܒܐ ܐܘ ܟܢܘܫܝܢܐ ܕܡܝܢܐ ܒܥܒܘܕܝܕܐ ܐܛܘܒܐ ܐܘ ܥܒܘܕܐ ܛܘܒܐ، ܩܕܪ ܗܝ ܣܬܐ ܡܚܘܐ ܐܝ ܗܝܡܢܘܬܝܕܐ ܩܘܡ ܕܢ ܢܘܫ̈ܐ ܚܪ̈ܢܐ ܐܘ ܕܡܝܢܐ ܕܢ ܢܘܫ̈ܐ ܢܘܟܪ̈ܝܐ، ܘܩܕܪܝ ܣܬܐ ܡܫܬܘܬܦܝ ܒܘ ܦܪܘܣܐ ܕܝ ܐܓܪܬܐ، ܕܝ ܬܫܡܫܬܐ ܘܐܝ ܚܘܒܐ، ܘܟܠ ܡܕܐ ܟܣܝܡܝ ܠܗ ܐܢ ܟܢ ܕܡܝܢܐ ܒܝ ܥܕܬܐ ܘܒܫܘܬܐܣܐ. Okay. طبعا، ܥܒܘܕܐ ܛܘܒܐ، ܗܢܐ، ܝܥܢܝ، ܟܘܥܟܣܝ، ܕܡܝܢܐ، ܚܝ̈ܐ، ܟܒܐ ܛܘܝܫܐ ܐܘ ܒܪܢܫܘ ܟܬܝܘ ܠܪܘܠ، ܐܢ ܢܘܫ̈ܐ ܟܬܢܐ ܠܪܘܠ، ܟܒܐ ܚܘܙܐ ܐܝ ܗܝܡܢܘܬܘ ܕܢ ܢܘܫܢ̈ܐ ܕܡܝܢܐ ܕܘ ܟܢܘܫܝܢܘ، ܕܘ ܟܢܫܘ ܕܟܬܝܘ، ܕܟܬܢܐ ܐܝܒܗ ܥܝܘܫܐ، ܟܒܐ ܚܘܙܢ ܗܝܡܢܘܬܘ ܡܫܝܚܝܬܘ ܟܫܪܪܬܘ. طبعا، ܥܒܘܕܐ ܛܘܒܐ، ܗܢܐ انعكاس ܢܐ ܠܝ ܗܝܡܢܘܬܘ ܕܘ ܟܢܫܢܘ، ܘܗܢܐ وسيلة ܕܡܚܘܢ ܐܝ ܚܘܒܘ ܕܐܠܗܘ ܒܝ ܪ̈ܚܡܝܕܐ ܡܪܠܢ ܠܚܪ̈ܢܐ. ܐܝܢܐ ܩܕ ܩܝܡܝ ܗܡ ܗܝܡܢ̈ܐ ܡܝܢܐ ܕܘ ܟܢܫܢܘ ܒܥܒܘܕܐ ܛܘܒܐ، ܣܝܡܝ خير ܝܥܢܝ. ܗܢܐ ܠܐ ܟܡܚܘܢ ܒܣ ܐܝ ܗܝܡܢܘܬܬܐ ܟܠ ܚܕ ܡܢܗ، ܐܠܐ ܟܘܥܟܣܝ كمان ܐܝ ܪܘܚܐ ܕܡܫܝܚܐ ܩܘܡ ܕܘ ܥܠܡܘ. ܘܡܕܢܘ، ܝܥܢܝ، ܓܠܒܐ ܟܡܥܘܢ إنه ܦܪܣܬ ܐܝ ܐܓܪܬܘ ܕܝ ܚܘܒܘ ܘܕܝ ܬܫܡܫܬܘ ܕܝ خدمة ܕܡܘܠܦ ܠܗ ܠܢ ܝܘ ܡܘܪܢ ܝܫܘܥ ܡܫܝܚܐ. ܥܒܘܕܐ ܛܘܒܐ ܗܢܐ ܣܗܕܘܬܘ ܢܐ ܕܝ ܗܝܡܢܘܬܐ. ܐܝܢܐ ܩܕ ܐܢ ܢܘܫ̈ܐ ܚܘܙܢ ܥܒܘܕܐ ܕܝ ܚܘܒܘ ܘܕܝ ܪ̈ܚܡܐ ܕܟܘܩܘܝܡ ܐܝܒܗ ܐܘ ܟܢܫܢܘ، مجتمع ܡܫܝܚܝܐ. طبعاً ܟܡܐܬܪܝ ܒܚܘܒܬܐ ܘܟܐ ܐܕܥܝ، ܟܦܗܡܝ إنه ܟܝܬܘ ܚܝܠܐ ܐܠܗܝܐ ܡܠܠܥܠ ܟܡܪܡܫ ܐܡ ܗܝܡܢܢ̈ܝ ܕܙܢܐ ܣܝܡܝ ܬܫܡܫܬܐ ܠܐܚܪ̈ܢܐ. ܝܥܢܝ ܒܚܝܕܢ ܐܝ ܝܘܡܐ ܕܡܝܢܐ مثلاً، ܟܝܒܢ ܚܘܙܝܢܐ ܐܘ تأثير ܕܥܒܘܕ̈ܐ ܛܘܒ̈ܐ ܒܦܪܘܣܐ ܕܝ ܐܓܪܬܐ ܕܝ ܗܝܡܢܘܬܐ، ܕܡܝܢܐ ܐܝܢܐ ܩܕ ܙܢܐ ܡܛܘܥܝ مثلاً ܥܠܝܡ̈ܐ ܡܫܝܚܝ̈ܐ، ܒܢܘܬܝܕܢ ܕܙܢܐ ܡܥܘܢܝ ܐܣܢܝܩܘܝܐ فقيرة، ܐܘ ܙܢܐ ܟܘܕܡܝ ܢܫ̈ܐ ܣܘܒܐ ܠܬܐ ܢܫ̈ܐ، ܐܘ ܣܝܡܝ ܕܡܝܢܐ حملات تبرع، ܕܡܝܢܐ ܡܠܝܡܝ ܟܠܘܬ، ܐܓܪܕܬ، ܡܘܟܠܘܢ̈ܐ ܠܣܢܝܩܘܝܐ. ܒܘ ܥܡܠܢܘ ܗܢܘ، ܒܘ ܥܒܘܕܢܘ ܗܢܘ، ܟܥܟܣܝ ܐܝ ܚܘܒܐ ܕܐܠܗܐ ܐܘܡܐ ܕܘ ܥܠܡܐ. ܥܒܘܕܢܝ ܗܢܝ ܟܡܚܘܢ ܠܐܚܪ̈ܢܐ إنه ܐܝ ܗܝܡܢܘܬܝܕܢ ܠܐ ܬܝܘ ܒܣ ܓܓܠܝܐ ܐܘ فكر ܐܘ ܕܡܝܢܐ معتقد ܐܠܗܝܐ، ܚܘܒܐ فعالة ܚܘܕܟܡܝ ܟܡܓܫܡܐ ܒܬܫܡܫܬܐ ܕܐܚܪ̈ܢܐ. ܐܬܪ ܥܒܘܕ̈ܐ ܛܘܒ̈ܐ ܟܡܚܘܢ ܐܝ ܚܘܒܐ ܕܡܫܝܚܐ ܐܡܪ ܠܢ. ܐܢܐ ܕܡܩܕܡܝ ܡܫܝܚܝ̈ܐ دعم، ܡܥܘܢܢܘܬܐ ܠܐܚܪ̈ܢܐ، ܐܢܐ ܟܡܚܘܢ ܐܝ ܚܘܒܐ ܕܡܫܝܚܐ ܒܠܐ ܒܘܬܬܐ. ܘܢܘܥܢܐ ܡܝ ܚܘܒܐ ܟܓܘܪܫ ܐܢ ܢܫ̈ܐ ܘܟܛܘܪܐ ܠܗ ܕܡܫܝܠܝ، ܝܥܢܝ، ܡܢܝܘ مصدر ܕܝ ܪ̈ܚܡܬܐ ܒܠܐ ܒܘܬܐ ܕܐܢ ܢܫ̈ܐ، ܝܥܢܝ، ܡܢܝܘ ܡܝ ܟܘܬܠܗ ܐܘ ܚܝܠܢܐ ܐܝ ܪ̈ܚܡܬܐ، ܘܐܟܐ ܟܘܐ ܓܒܝܢܐ chance، ܟܘܐ ܓܒܝܢܐ فرصة، ܝܥܢܝ، ܬܘܐ ܫܘܬܘܦܐ ܕܝ ܐܓܪܬܐ ܕܡܫܝܚܐ ܐܥܡܝ. ܝܥܢܝ، ܩܕ ܩܝܡܝ، ܩܘܝܐ ممكن ܫܘ ܡܫܝܚܝ̈ܐ ܕܡܝܢܐ ܣܝܡܝ ܦܬܚܝ عيادات ܠفقيرة، ܕܠܐ ܙܘܙ̈ܐ، ܠܐ ܡܝܕܝ ܡܢܗ ܙܘܙ̈ܐ، ܐܘ ܣܝܡܝ programs ܕܡܠܦܝ ܐܢ ܢܥܝܡ̈ܐ، ܐܘ ܡܬܒܪܥܝ ܒܘ ܐܕܡܐ. ܟܡܩܕܡܝ طبعاً ܗܬܐ ܟܠܗ ܬܫܡܫܬܘܝܐ، ܟܡܚܦܦܘ ܐܟܝܘܐ ܕܐܢ ܢܫ̈ܐ، ܟܡܚܦܦܘ ܐܘ ܬܥܒܐ ܕܐܢ ܢܫ̈ܐ ܐܚܪ̈ܢܐ. ܥܒܘܕܢܝ ܐܛܘܝ ܟܡܚܘܢ ܐܘ ܟܢܫܐ ܡܫܝܚܝܐ إنه ܟܘܒܥ ܡܫܡܫ ܐܢ ܢܫ̈ܐ ܠܐ ܠܓܢ ܟܘܣܒ ܡܝܕܐ ܐܠܐ، ܝܥܢܝ، بدافع ܕܝ ܚܘܒܐ ܕܙܪܝܥܐ ܠܗ ܐܠܗܐ ܒܠܐ ܒܘܬ. ܝܥܢܝ، ܥܒܘܕ̈ܐ ܛܘܒ̈ܐ ܟܘܢ وسيلة إنه ܕܦܪܣܬ ܐܘ ܡܓܠܝܢ ܒܒܪܝܬܐ. ܐܝܢܐ ܩܕ ܩܘܝܡܝ ܕܡܝܢܐ ܐܘ ܟܢܫܐ ܡܫܝܚܝܐ ܡܫܕܪܝ فرق، ܕܙܢܐ ܕܟܘܬܐ مثلاً ܗܘܝ ܓܒܝܗ زلزال، ܩܕ ܙܢܐ ܡܥܘܢܢܗ، ܝܥܢܝ، ܐܟ كوارث ܕܟܘܢ، ܐܘ ܣܝܡܝ ܕܡܝܢܐ مؤسسات خيرية ܟܡܢܗ. ܘܡܝܕܢܐ ܟܠܗ ܟܥܘܟܣ ܐܝ ܪܘܚܐ ܕܘ ܡܓܠܝܢ ܒܥܒܘܕ̈ܐ. ܥܒܘܕ̈ܐ ܠܐ ܬܝܘ ܒܣ ܕܘܒܬ ܡܗܘܐ ܕܙܘܙ̈ܐ، مساعدة مادية ܝܥܢܝ. كمان ܗܝܐ ܐܓܪܬܐ ܕܚܘܒܐ ܝܘ، ܟܛܥܢܐ ܐܥܡܐ ܐܘ ܡܓܠܝܢ، ܘممكن ܬܘܝܘ سبب إنه ܓܪܫܘ ܐܢ ܢܫ̈ܐ ܠܝ ܗܝܡܢܘܬܐ. ܒܬܪ ܐܝ ܗܝܡܢܘܬܐ ܐܘ ܐܢ ܥܒܘܕ̈ܐ ܛܘܒ̈ܐ ܟܩܘܪܢ ܠܐܚܪ̈ܢܐ ܕܕܥܝ ܡܘܪܢ ܝܫܘܥ ܡܫܝܚܐ. ܐܝܢܐ ܩܕ ܕܘܬܐ ܢܫ̈ܐ ܠܝ ܥܕܬܐ، ܒܬܪ ܡܐ ܕܡܝܢܐ ܐܣܗܕ ܠܗ، ܚܙܐ ܠܗ ܐܝ ܕܪܒܐ ܐܘ ܟܢܫܐ ܡܫܝܚܝܐ ܟܣܘܝܡ دعم ܘܟܘܒܥ ܡܥܘܢܢܘܬܐ ܘܒܪܢܫܢܐ، يمكن ܟܘܒܥ ܕܘܕܥ ܙܬܪ، ܥܠ ܣܒܒ ܕܝ ܚܘܒܬܐ ܒܪܢܫܢܝܐ ܕܣܝܘܠܗ. ܗܪܟܐ ܟܝܒܗ ܐܘ ܟܢܫܐ ܡܫܝܚܝܐ إنه ܡܩܕܡ ܣܗܕܘܬܐ ܥܠ ܐܝ ܗܝܡܢܘܬܝܕܗ ܘܦܘܪܣ ܐܝ ܐܓܪܬܐ ܕܘ ܡܓܠܝܢ. ܐܝܢ. ܕܡܟܡܠܝܢܐ ܒܐܘܬܘܬܐ ܕ19 ܐܒܘܢܐ ܕܟܡܗܬ ܟܡܗܝܡܢܬ إنه ܐܠܗܐ ܚܝܐ، ܐܠܐ ܐܫܝܕܐ ܟܡܗܝܡܢܝ ܘܟܡܪܥܠܝ. ܕܡܝܢܐ ܡܢܝܐ ܐܘ ܡܕܐ ܦܪܝܫܐ ܘفرق ܕܟܬܝܐ ܒܝܢ ܕܝ ܗܝܡܢܘܬܐ ܕܗܝܐ ܕܟܛܠܒܐ ܥܒܕܐ ܘܐܝ ܗܝܡܢܘܬܐ ܕܟܦܝܫܐ ܒܣ ܒܘ ܕܪܓܐ ܕܝ ܝܕܥܬܐ؟ ܒܕܘ ܗܪܟܐ ܡܪܝ ܝܥܩܘܒ ܟܡܦܫܩ ܠܢ ܘܟܡܘܕܚ ܠܢ ܐܘ فرق ܒܝܢ ܕܝ ܗܝܡܢܘܬܐ ܕܟܬܝܘ ܚܝܐ، ܕܟܬܝܘ ܫܪܝܪܐ، ܘܟܛܠܒܐ ܥܒܕܐ ܛܘܒܐ، ܘܐܝ ܗܝܡܢܘܬܐ ܕܟܦܝܫܐ ܒܣ ܪܢܝܐ. ܦܝܫܐ، ܝܥܢܝ، ܟܡܝ ܝܕܥܬܐ نظرية ܒܣ. ܐܝ ܗܝܡܢܘܬܐ ܕܟܬܝܘ ܚܝܐ، ܗܝܐ ܗܝܡܢܘܬܐ فعالة. ܟܡܓܫܡܐ ܒܚܝܐ ܕܘ ܒܪܢܫܐ ܘܒܥܒܕܝܕܗ. ܐܠܐ ܐܝ ܗܝܡܢܘܬܐ ܕܟܬܝܘ ܒܣ ܒܘ ܪܢܝܐ، ܟܬܝܘ نظرية، ܒܣ، ܝܥܢܝ، اعتقاد ܝܘ. ܠܟܡ ܡܫܚܠܦܐ ܬܡܝܕܐ ܒܚܝ̈ܐ ܕܘ ܒܪܢܘܫܐ. ܐܝ ܗܝܡܢܘܬܐ ܕܟܬܝܘ ܚܝܘ، ܐܝܐ ܗܝܡܢܘܬܐ ܟܡܚܘܝܐ ܒسلوكية، بالتصرفات ܘܒܥܒܘܕܐ ܕܘ ܡܗܝܡܢܐ. ܐܝ ܗܝܡܢܘܬܐ ܕܠܟܐ ܒܝܘܦܝܪܐ، ܝܥܢܝ خلال ܕܝ ܚܘܒܐ ܘܕܝ ܬܫܡܫܬܐ ܘܕܘ ܥܒܘܕܐ ܠܬܝܘ ܗܝܡܢܘܬܐ. ܟܐܡܪ ܡܪܝ ܦܘܠܘܣ ܫܠܝܚܐ ܟܐܡܪ ܐܠܘ ܗܝܡܢܘܬܐ ܕܢܬܓܡܪܐ ܒܚܘܒܐ. ܟܐܡܪ لأنه ܐܝ ܗܝܡܢܘܬܐ ܕܟܐ ܫܘܓܠܐ ܐܘ ܕܟܐ ܡܢܬܗܝܐ ܒܚܘܒܐ. ܐܝ ܗܝܡܢܘܬܐ ܚܝܘ ܗܝܐ ܗܝܡܢܘܬܐ ܟܐ ܛܥܢܟ ܕܡܪܢ ܐܝ ܚܘܒܐ ܕܐܠܗܐ ܒܘ ܠܒܐ، ܒܚܘܒܬܐ، ܟܐ، ܝܥܢܝ، ܕܦܫܘ ܡܗܝܡܢܐ إنه ܕܙܝܘ ܡܫܡܫ ܐܚܪ̈ܢܐ، ܩܘܕܡ ܐܚܪ̈ܢܐ. ܙܐ ܟܝܒܢ ܚܙܝܢܐ ܐܘ ܡܝܕܢܐ ܡܝܕܘܢܐ ܓܠܒܐ ܦܫܝܛܐ ܒܚܝ̈ܐ ܕܢ ܝܢܐ ܩܕܡܠܢ ܡܥܕܪܝܢܐ ܒܪܢܘܫܐ ܣܢܝܩܘܝܐ، ܐܘ ܣܘܥܪܝܢܐ ܟܐܝܒܐ ܟܪܝܗܐ، ܐܘ ܝܘܩܕ ܠܒܝܢܐ ܥܠ ܒܪܢܘܫܐ ܟܐ ܫܘܦܥ أوقات ܓܠܒܐ ܥܣܩܐ ܘܡܥܘܢܝܢܐ ܠܗ، إن كان ܒܫܓܠܝܐ ܐܘ ܐܝܢܐ نوع ܕܡܥܕܪܘܢܘܬܐ. ܥܒܘܕܢܝ ܟܡܚܘܢ ܐܝ ܚܘܒܐ ܕܐܠܗܐ ܝܪܚ ܡܝܕܐ، ܝܥܢܝ، ܥܠ ܕܪܒܝ ܕܡܐ، خلال ܕܝ ܕܡܐ. ܗܕܝܐ ܩܐ ܚܕ ܡܗܝܡܢܐ، ܠܟܐ ܡܟܦܐ إنه ܡܗܝܡܢܝܢܐ إنه ܐܠܗܐ ܚܝܘ، ܡܘܠܐ ܐܫܝܕܐ ܐܘ ܡܗܝܡܢܐ ܘܡܪܥ ܠܝ، ܐܠܘ ܟܠܘܙܡ ܡܥܟܘܣܐ ܐܝ ܗܝܡܢܘܬܬܐ ܒܡܝܕܘܢܐ ܕܟܣܝܡܝܢܐ ܟܠ ܝܘܡ، ܝܥܢܝ. ܘܪܢܝܘ ܕܟܬܝܘ نظري، ܦܘܝܫ ܒܣ ܒܝܕܥܬܐ، ܠܘܙܡ ܬܪ ܡܘܩܐ. ܝܥܢܝ، ܟܕܥܝܢܐ ܠܗ إنه ܡܚܝܢܐ ܐܝ، ܐܬܐ ܗܝܡܢܘܬܐ ܝܘ، ܐܠܘ ܠܟܐ ܡܬܓܘܙܐ ܐܘ فكر ܐܘ ܐܘ ܠܒܐ. ܡܪܝ ܝܥܩܘܒ ܗܪܟܐ، ܝܥܢܝ، ܟܐܡܪ إنه ܐܘ ܢܘܥܢܐ ܡܝ ܗܝܡܢܘܬܐ، ܝܥܢܝ، ܟܐܡܪ ܘܐܫܝܕܐ كمان ܟܐ ܡܗܝܡܢܝ ܘܟܐ ܡܪܥ ܠܝ. ܘܐܫܝܕܐ ܟܕܥܝ ܐܘ ܫܪܪܐ ܕܘ ܟܝܢܐ ܕܐܠܗܐ ܘܟܐ ܡܗܝܡܢܝ إنه ܗܝ ܐܠܗܐ ܚܝܘ، ܐܠܘ ܐܝ ܝܕܥܬܬܐ ܠܘ ܣܡܠܗ ܫܘܚܠܦܐ. ܠܘ ܦܝܫܝܠܗ ܕܡܛܝܥܝ ܐܠܗܐ، ܕܡܫܬܡܥܝ ܠܐܠܗܐ. ܗܘ ܟܦܝܫܐ ܐܝ ܗܝܡܢܘܬܬܐ ܒܣ ܪܢܝܘ، ܠܟܐ ܒܝܘܦܝܪܐ ܕܥܒܘܕܐ ܛܘܒܐ، ܘܠܟܐ، ܝܥܢܝ ܠܟܐ ܡܘܨܠܘܠܢ ܠܚܝ̈ܐ ܕܝ ܙܕܝܩܘܬܐ، ܚܝ̈ܐ ܛܘܒܐ. ܐܝ. ܐܒܘܢܐ، ܕܡܝܢܐ ܕܡܟܡܠܝܢܐ ܥܕܣܬܐ ܒܘ ܡܡܠܝܕܢ ܘܕܝܠܢܐܝܬ ܣܬܐ ܒܘ ܪܢܝܝܕܘܟ، ܐܚܢܢ ܡܟܝܒܢ ܣܝܡܝܢܐ ܐܘ ܕܡܝܢܐ ܕܩܕܪܝܢܐ ܡܚܦܙܝܢܐ ܐܒ ܒܪܢܫܐ ܐܘ ܕܡܝܢܐ ܐܗ ܐܕܡܐ ܕܘ ܟܢܫܐ ܕܩܕܪܝ ܗܢ ܣܬܐ ܩܝܡܝ ܒܥܒܘܕܐ ܛܘܒܐ ܐܘ ܐܘܢ ܥܒܘܕܬܐ ܛܘܒܐ، ܕܝܠܢܐܝܬ ܥܕܐ ܐܚܢܢ ܒܘ ܡܕܐ ܕܟܐ ܚܙܝܢܐ ܠܗ ܥܡ ܥܣܩܘܬܐ ܕܟܬܢܐ ܒܘ ܓܒܐ ܡܘܡܢܝܐ، ܒܘ ܓܒܐ ܟܢܘܫܝܝܐ. ܐܝܢܐ ܩܕ ܕܪܝܢܐ ܕܡܚܦܙܝܢܐ ܐܢܘܫܐ ܥܠ ܡܣܝܡܝ ܡܕܐ ܛܘ ܚܕ، ܝܥܢܝ ܚܕ ܡܝܢܐ ܚܕ ܓܒܐ ܠܟܐ ܡܝ ܗܝܡܢܘܬܐ أبداً، ܠܬܝܘ ܠܪܘܠ ܕܝ ܗܝܡܢܘܬܐ، خاصة ܒܘ ܙܒܢܢܐ ܕܝܕܢ، بالفعل، ܝܥܢܝ ܟܡܘܓܗܝܢܐ ܟܡܝܢܐ تحديات، ܟܢܫܐ، تحديات اقتصادية ܓܠܒܐ ܪܒܐ، ܟܠܘܙܡ، ܝܥܢܝ ܡܪܟܙܝܢܐ ܥܠ ܓܒܐ ܪܘܚܢܝܐ ܓܠܒܐ، ܘܕܟܬܢܐ، ܝܥܢܝ عملية، ܥܠ ܐܪܥܐ. ܩܕܪܝ ܡܥܘܢܝ ܐܡ ܗܝܡܢ̈ܐ ܕܦܗܡܝ ܡܩܐ مهم ܝܘ ܥܒܘܕܐ ܛܘܒܐ ܘܡܝܪܣܟܝ ܒܚܝܬܐ ܐܝܘ. ܝܥܢܝ، ܒܝ ܩܡܝܬܐ ܕܡܝܢܐ، ܐܝܢܐ ܩܕ ܡܚܘܝܢܐ ܐܘ ܥܒܘܕܐ ܛܘܒܐ ܚܕ مظهر ܕܡܝܢܐ، ܡܢ مظاهر ܕܝ ܚܘܒܐ ܕܐܠܗܐ. ببداية علينا احنا ܟܒܪܢܘܫܐ، كأفراد، إنه ܡܐܟܕܝܢܐ ܠܢܘܫܐ إنه ܥܒܘܕܐ ܛܘܒܐ ܗܢ إنه ܟܐ ܥܟܣܝ ܐܝ ܚܘܒܐ ܕܐܠܗܐ ܟܕ ܡܠܢ ܒܚܝܬܐ. ܐܝ ܗܝܡܢܘܬܐ ܡܫܝܚܝܬܐ ܒܢܝܬܐ ܝܘ ܥܠ ܐܝ ܚܘܒܐ. ܠܘ ܒܣ ܥܠ ܐܘ ܪܢܝܘ، ܥܠ ܐܝ ܝܕܥܬܐ ܕܟܬܝܘ ܟܕ ܡܠܢ نظري. ܟܐܡܪ ܡܘܪܢ ܝܫܘܥ ܡܫܝܚܐ ܟܐܡܪ، ܗܘܟܐ ܟܕܥܝ ܐܢܘܫܐ ܟܠܗ، إنه ܗܬܘ ܐܬܠܡܝܕܝ ܗܬܘ ܗܟܐ ܟܬܟܘ ܚܘܒܐ ܠܚܕܘܕܐ. ܝܥܢܝ ممكن ܡܚܦܙܝܢܐ ܐܚܪ̈ܢܐ، إنه ܡܕܟܪܝܢܐ دائماً إنه ܟܠ ܥܒܘܕܐ ܛܘܒܐ ܟܘ ܣܝܡܝ ܠܗ، ܐܝܐ ܣܗܕܘܬܐ ܚܝܐ ܠܝ ܚܘܒܐ ܕܐܠܗܐ ܒܘ ܥܠܡܐ. ܝܥܢܝ، ܕܡܝܢܐ ܡܬܠܐ، ܐܝܕܐ مطبقينا ܐܢܝ ܗܢܝ، ܟܘ ܒܥܕ ܕܡܝܢܐ ܡܬܠܐ ܡܚܝܐ ܐܝܕܐ، حتى محفزينا ܐܢܘܫ ܐܚܪ̈ܢܐ حتى ܕܣܝܡܝ ܐܘ ܡܝܕܢܐ، ܝܥܢܝ. مثلا، ܐܬ ܬܫܥܝܬܐ ܕܟܘ ܡܚܘܢ، ܕܡܝܢܐ ܐܦܐ ܒܪܢܫܐ ܡܫܚܠܦ ܠܗ ܚܝ̈ܐ ܕܓܝܪ ܡܢܗ من خلال ܥܒܘܕܐ ܓܠܒܐ ܦܫܝܛܐ ܟܕ ܡܪܠܢ ܟܕ ܡܝܕܐ ܓܠܒܐ ܦܫܝܛܐ، ܕܡܝܢܐ ܙܝܘ ܓܒܟܝܐ. ܣܡ ܠܗ ܡܝܕܐ ܓܠܒܐ، ܐܘ معاون ܠܗ ܣܢܝܩܘܝܐ ܐܘ ܘܠܗ ܡܘܟܠܐ ܠܟܐܬܝܢܐ. ܗܢܝ ܡܬܠܐ، ܝܥܢܝ عمليا ܟܡܚܘܢ ܐ ܥܒܘܕܐ ܛܘܒܐ ܠܬܝܘ، ܝܥܢܝ بالضرورة أنه ܬܘܢ ܡܝܕܘܢܐ ܓܠܒܐ ܪܒܐ حتى ܕܡܚܘܢ. ܐܝܢܐ ܗܢܐ ܝܘܟܐ ܚܟ ܛܘܝܫ لمسات ܕܚܘܒܐ، ܟܘ ܛܥܢܝ تأثير ܓܠܒܐ ܪܒܐ ܒܚܝ̈ܐ ܕܐܚܪ̈ܢܐ. ܒܬ لازم ܐܚܢܢ موجهينا، ܝܥܢܝ، ܐܢܐ ܥܡܝܕܢ ܠܝܠܦܘܢܐ ܕܘܟܬܐ ܩܕܝܫܐ. ܝܥܢܝ، من خلال ܕܘܟܬܐ ܩܕܝܫܐ ܟܒܢ ܡܩܘܝܢܐ ܕܕܥܝ ܡܢܝܘ ܐܝ أهمية ܕܘ ܥܒܘܕܐ ܛܘܒܐ ܟܕ جزء ܡܚܝܐ ܕܘ ܒܪܢܫܐ. ܟܒܢ مثلا مستخدمين ܐܢܐ ܐܝܬܢ̈ܐ ܟܘ ܡܝܢܢ حتى ܕܘܒܢ إلهام ܠܡܗܝܡܢ̈ܐ ܕܩܝܡܝ ܒܥܒܘܕܐ ܛܘܒܐ، ܘموضحين أنه ܠܬܝܘ بس مجرد واجب، ܠܐ أنه ܟܘ ܣܝܡܝ واجب، ܐܠܐ ܗܝ، ܝܥܢܝ، ܓܒܘܝܐ ܠܟܡܝܬܝܐ ܡܚܝܐ ܡܫܝܚܝܐ. ܒܬܪ ܟܠܙܡ ܡܩܘܝܢܐ ܣܬܐ ܐܝ ܝܕܥܬܐ ܕܘ ܡܗܘܐ، ܕܘ عطاء، ܘܕܝ ܬܫܡܫܬܐ ܒܘ ܟܢܫܐ. ܟܠܙܡ ܝܠܦܝ ܐܢܐ ܥܡܝܕܢ ܐܘ ܡܝܕܢܐ. حتى ܕܡܚܦܙܝܢܐ ܕܣܝܡܝ ܥܒܘܕܐ ܛܘܒܐ، ܟܠܙܡ ܒܘܢܝܢܐ ܝܕܥܬܐ ܡܫܓܥܐ ܥܠ ܐܘ ܡܗܘܐ، ܥܠ ܐܘ عطاء، ܘܥܠ ܐܝ ܬܫܡܫܬܐ. ܟܘ ܐܡܪ ܡܪܝ ܦܘܠܘܣ ܫܠܝܚܐ، ܟܘ ܐܡܪ ܟܠ ܚܕ ܟܢܘܐ، ܝܥܢܝ، ܟܬܠܗ ܢܝܐ ܒܠܒܗ، ܠܐ ܥܠ حاجة ܐܘ إنه ܬܘܐ غصبا عن ܕܝܕܗ، ܟܘ ܐܡܪ لأنه ܐܠܗܐ ܟܪܚܡ ܗܘ ܕܟܘܒܐ ܘܗܝ ܚܨܝܚܘܝܐ. ܟܒܢ ܡܥܙܙܝܢܐ ܐܝ ܝܕܥܬܬ̈ܐ، ܐܝ ثقافات، ܐܝܢܐ ܩܐ ܕܡܫܓܥܝܢܐ، ܟܕ ܡܪܠܢ ܥܒܘܕܐ ܕܟܬܢܐ تطوعية، ܝܥܢܝ متطوع، ܐܝܡܬ ܒحملات ܒܘ ܟܢܫܐ حتى ܕܕܥܡܬ ܐ ܣܢܝܩܘܝܐ، ܐ فقيرة. ܘܦܪܣܬ ܐܝ ثقافة ܕܝ ܡܥܕܪܢܘܬܐ ܘܕܘ تعاون، ܝܥܢܝ، بين ܕܐܢܘܫ̈ܐ. ܒܬܪ ܡܩܕܡܬ ܕܝܣܐ دعم ܪܘܚܢܝܐ ومعنوي ܠܐܢܘܫ̈ܐ، ܠܐܢܐ ܥܡܝܕܢ، ܠܐܢܐ ܒܢܝܕܢ، ܝܥܢܝ، ܕܟܬܢܐ ܥܝܘܫܐ ܒܘ ܟܢܫܐ، ܢܩܘܬܐ ܟܡܚܝܣܝ، ܝܥܢܝ، ܟܡܚܝܣܝ ܐܢܘܫ̈ܐ إنه التحديات ܕܚܝܢܝ ܛܘܪܢ ܐ ܚܝܬܐ ܓܠܒܐ صعبة ܘܠܐ ܩܕܪܝ ܡܩܕܡܝ ܐܝ ܥܒܘܕܐ ܛܘܒܐ ܠܘ ܟܢܫܐ. ܗܪܟܐ ܟܘܬܐ ܐܘ دور ܕܝ ܥܕܬܐ ܘܕܘ ܟܢܫܐ ܡܫܝܚܝܐ إنه ܡܩܕܡܝ دعم ܪܘܚܢܝܐ ومعنوي. ܝܥܢܝ ممكن ܡܬܕܟܪܝܢܐ ܕܡܝܢܐ ܐ ܡܗܝܡܢ̈ܐ، ܕܡܝܢܐ ܡܪܢ ܝܫܘܥ ܡܫܝܚܐ ܟܘ ܐܡܪ ܬܘܟܘ ܠܓܒܝ ܝܐ ܕܟܬܬܘ ܬܥܘܒܐ، ܐ ܛܥܢܬܟܘ ܓܠܒܐ ܝܩܘܪܐ، ܐܘܢܐ ܕܘܒܝܢܐ ܚܘܬܢܝ. ܐܝܢܐ ܩܕ ܡܚܝܣܝ ܐ ܡܗܝܡܢܢ̈ܐ ܒܘ دعم وراحة ܡܠܘ ܟܘ ܓܒܝ استعداد ܙܕܬܪ ܕܡܥܘܢܝ ܐܚܪ̈ܢܐ، حتى ܡܩܐ ܬܘܢ ܐܢܐ، ܝܥܢܝ، ܐ ܙܒܢ̈ܐ، ܐ ܥܐܕܘܢ̈ܐ ܬܘܢ ܓܠܒܐ قوية. ܒܬܪ ܟܠܙܡ ܡܬܕܟܪܝܢܐ ܐ ܡܗܝܡܢ̈ܐ ܒܒܘܪܟܘܬܐ ܕܟܘܬܢ ܡܘ ܥܒܘܕܐ ܛܘܒܐ، ܐܠܗܐ ܟܡܒܪܟ ܒܢܟ، ܟܝ ܓܒܝ، ܠܐ ܒܣ ܟܘ ܫܓܠܝ، ܟܝ ܓܒܝ أقل ܡܕܐ سعي ܠܝ ܚܘܒܐ ܘܠܝ ܬܫܡܫܬܐ ܕܐܚܪ̈ܢܐ. ܘܥܒܘܕܐ ܛܘܒܐ ܗܝ ܟܕ ܡܪܠܢ ܦܠܩܘܝܐ ܡܝ خطة ܕܐܠܗܐ ܠܚܝܕܢ. ܐܝܢܐ ܩܕ ܣܝܡܝܢܐ ܐܘ ܡܕܐ ܟܘ ܣܝܡܝܢܐ ܠܗ، ܡܚܝܣܝܢܐ ܒܫܠܘܡ ܠܘܓܠ ܕܝܕܢ، ܘܡܚܝܣܝܢܐ ܒܘܪܟܬܐ. ܝܥܢܝ ܒܚܪܝܬܐ، ܟܒܢ ܡܚܦܙܝܢܐ ܐܢܐ ܥܡܝܕܢ ܥܠ ܥܒܘܕܐ ܛܘܒܐ، ܐܝܢܐ ܩܕ ܡܩܕܡܝܢܐ ܠܗ ܟܕ مظهر طبيعي، ܘܡܕܐ طبيعي ܠܝ ܗܝܡܢܘܬܐ ܘܡܩܘܝܢܐ ܠܗ ܒܝܠܦܘܢܐ ܕܘܟܬܐ ܩܕܝܫܐ ܘܒܘܢܝܢܐ ثقافة ܕܝ ܬܫܡܫܬܐ، ܘܡܩܕܡܝܢܐ دعم روحي ܘܡܬܕܟܪܝܢܐ ܢܐ ܒܒܘܪܟܘܬܐ. ܕܥܒܘܕܐ ܛܒܐ. ܒܝ طريقات ܟܡܝܚܐܘܠ، ܝܥܢܝ، ܐܘ ܥܒܘܕܐ ܛܒܐ ܡܐ واجب ܝܩܘܪܐ ܠܥܡܠܐ ܘܠܥܒܘܕܐ ܕܚܘܒܐ ܟܘܒܐ ܐܬܝܪܐ ܒܦܨܝܚܘܬܐ ܘܒܫܠܡܐ، ܟܡܓܫܡ ܐܝ ܗܝܡܢܘܬܐ ܚܝܐ ܒܚܝܐ ܕܢ ܐܝܘܡ. ܐܝܢ. يمكن ܬܒܝ ܒموضوعنا. ܐܝܢ ܐܒܘܢܐ، ܒܬܪ ܡܐ ܕܐܕܥܝܢܐ ܙܘܕ ܕܡܝܢܐ ܥܠ ܐܓܪܬܐ ܕܝܥܩܘܒ، ܘܫܡܥܝܢܐ ܢܘܩܙ̈ܐ ܣܓܝ̈ܐ، ܘܡܦܫܩܠܢ ܟܠ ܐܬܘܬܐ ܕܪܘܚܐ، ܚܙܐ ܠܢ إنه ܐܝ ܗܝܡܢܘܬܐ ܕܠܐ ܥܡܠܐ ܠܟܘܝܐ، ܐܘ ܕܠܐ ܥܒܕܐ ܕܡܝܢܐ، ܡܠܬܐ ܚܪܝܬܐ ܫܡܥܝܢܐ ܠܗ ܡܢ ܚܘܣܬܐ ܐܒܘܢܐ؟ ܝܥܢܝ، ܥܒܘܕ ܡܠܬܐ ܚܪܝܬܐ. ܟܕܡܪܠܢ ܒܚܝܕܢ ܐܝܘܡܘܝ، ܟܠܘܙܡ ܡܩܘܝܢܐ ܐܝ ܗܝܡܢܘܬܝܕܢ ܒܥܒܘܕܝܕܢ ܐܛܘܒܐ ܟܕ ܛܠܒ ܠܗ ܡܘܪܢ ܝܫܘܥ ܡܫܝܚܐ ܡܢܝܢܐ. ܒܝ ܥܕܬܐ، ܝܥܢܝ ܟܠܘܙܡ ܬܘܐ ܠܗ ܐܝ ܥܕܬܐ ܕܘܪܐ ܓܠܒܐ ܪܒܐ إنه ܡܩܘܝܐ ܐܝ ܐܣܝܪܘܬܐ ܒܝܢ ܕܝ ܗܝܡܢܘܬܐ ܘܕܥܒܘܕܐ، خلال ܕܘ ܝܠܦܢܐ، ܠܩܕ ܡܠܦܐ، ܡܩܕܡܐ فرص عملية، ܡܫܓܥܐ ܐܝ ܪܘܚܐ ܕܘ ܡܗܘܝܐ، ܝܥܢܝ ܕܘ تبرع ܕܡܝܢܐ، ܘܡܩܕܡܝ دعم ܪܘܚܢܝܐ ܘܡܨܝܪܐ ܥܒܘܕܐ ܛܘܒܐ ܒܚܙܝܬܐ ܕܘ ܫܒܚܐ ܕܐܠܗܐ ܒܘ ܥܠܡܐ، من خلال ܕܥܒܘܕܢܝ ܐܛܘܒܐ ܕܝ ܚܘܒܐ ܕܟܣܘܝܡܢܐ ܐܢܘܫܐ. ܟܒܐ ܕܡܛܘܪܝܐ ܐܡܗܝܡܢ̈ܐ ܬܘܢ ܡܠܚܐ ܒܝܪܥܐ ܘܢܘܗܪܐ ܠܝܪܥܐ ܘܠܘ ܥܡܐ، ܟܡܣܗܡܝ، ܝܥܢܝ، ܒܚܝܠܐ ܪܒܐ، بفاعلية، ܒܒܢܢ ܟܘ ܟܢܫܐ ܘܥܝܫܝ ܗܝܡܢܘܬܬܐ بطريقة ܟܡܓܫܡܐ ܐܝ ܚܘܒܐ ܕܡܘܪܢ ܝܫܘܥ ܡܫܝܚܐ. ܐܝ ܐܓܪܬܐ ܕܐܕܝܘܡ ܕܡܪܝ ܝܥܩܘܒ ܟܝܠܦܝܢܐ ܡܝܢܐ، إنه ܐܝ ܗܝܡܢܘܬܐ، ܝܥܢܝ، ܟܡܓܠܒܐ ܟܡܚܘܝܨ ܟܡܫܕܕ ܥܠ ܐܝ ܗܝܡܢܘܬܐ ܘܥܒܘܕܐ، ܟܝܠܦܝܢܐ إنه ܐܝ ܗܝܡܢܘܬܐ ܕܠܐ ܥܒܘܕܐ ܗܝ ܗܝܡܢܘܬܐ ܡܬܘܝܐ ܘܠܝܬܠܗ ܐܝ منفعة. ܐܝܢ. ܒܚܪܝܬܐ ܬܘܕܝ ܣܓܝ ܐܒܘܢܐ ܠܘ ܙܒܢܐ ܕܗܘܠܘܟ ܠܢ ܝܘ ܐܕܝܘܡܐ ܘܬܘܒܣܬܐ ܠܢ ܢܘܩܙ̈ܐ ܕܟܬܢܐ ܡܠܝܐ ܝܕܥܬܐ ܘܕܡܝܢܐ ܡܕܐ ܪܘܚܢܝܘܣܬܐ. ܬܘܕܝ ܣܓܝ ܐܒܘܢܐ، ܐܟܝܕ ܒܡܩܒܠܢܘܬܐ ܚܪܢܐ ܕܫܡܥܝܢܐ ܣܝܘܡܐ ܪܘܚܢܝܐ. ܬܘܕܝ ܐܠܟܘ ܒܒܝ. ܠܘ ܡܕܐ.